କିମ୍ପାଇ ବରପୁରାକୁ ଗମନ। କନ ଆଇଛନ୍? ଏ କିମ୍ପାଇ ବରପୁରାକୁ ଗମନ ଲୋ ଦୂତୀ। କହ ଧନ ମୋର କହ ଧନ। ଓହୋ। କହ ଧନ ଲୋ କହ ଧନ। ଏ କିମ୍ପାଇ ବରପୁରାକୁ ଗମନ। କିମ୍ପାଇ ବରପୁରାକୁ ଗମନ ଲୋ ଦୂତୀ। କହ ଧନ ଲୋ କହ ଧନ। କହ ଧନ ମୋର କହ ଧନ। ଧକ୍ ଧକ୍ ଛାତି କରୁଛେ, ଦେଖିଦେଲେ ମନ ଚମକୁଛେ। ଧକ୍ ଧକ୍ ଛାତି କରୁଛେ, ଦେଖିଦେଲେ ମନ ଚମକୁଛେ। ଏ ମକର। ହଏ ଯାଅ। ଜଲଦି କହ। କିମ୍ପାଇ ବରପୁରାକୁ ଗମନ। କିମ୍ପାଇ ବରପୁରାକୁ ଗମନ ଲୋ ଦୂତୀ। କହ ଧନ ମୋର କହ ଧନ। ଏ ଶାଶୁ ନଣନ୍ଦର ଘର ଲାଗେ ମତେ ଡର ଡର ମା, ଲାଗୁଛେ କେତେ ଡର। ଏ ଶାଶୁ ନଣନ୍ଦର ଘର ଲାଗେ ମତେ ଡର ଡର ମା, ଲାଗୁଛେ କେତେ ଡର। କିମ୍ପାଇ ବରପୁରାକୁ ଗମନ। କିମ୍ପାଇ ବରପୁରାକୁ ଗମନ। କହ ଧନ ମୋର କହ ଧନ। କହ ଧନ ଲୋ କହ ଧନ। ଏ କିସ ବିପତ୍ତି ପଡ଼ିଲା, ହଁ। ମତେ ସନ୍ଦେହ ଲାଗିଲା ମା, ମତେ ସନ୍ଦେହ ଲାଗିଲା। ଏ କିସ ବିପତ୍ତି ପଡ଼ିଲା, ମତେ ସନ୍ଦେହ ଲାଗିଲା ଲୋ, ମତେ ସନ୍ଦେହ ଲାଗିଲା। କିମ୍ପାଇ ତୋର ବିଚଳିତ ମନ, କିମ୍ପାଇ ତୋର ବିଚଳିତ ମନ ଲୋ ଦୂତୀ। କହ ଧନ ମୋର କହ ଧନ, କହ ଧନ ଲୋ କହ ଧନ। ଏ ସ୍ୱାମୀ ଲୋ ବୋଲୁଛେ କହ, ଶୁଣିଲେ ଯାଉ ସନ୍ଦେହ ମା, ଶୁଣିଲେ ଯାଉ ସନ୍ଦେହ। ଏ ସାବିଲ ବୋଲୁଛେ କହ, ଶୁଣିଲେ ଯାଉ ସନ୍ଦେହ ମା, ଶୁଣିଲେ ଯାଉ ସନ୍ଦେହ। ଖୋଲି କହ ଅମୃତ ବଚନ, ଖୋଲି କହ ଅମୃତ ବଚନ ଯଶସ୍ୱିନୀ। କହ ଧନ ମୋର୍ କହ ଧନ, କହ ଧନ ମୋର୍ କହ ଧନ। ନାଲୁ ମକରା। ଓ! ମା, କାଁ ହେଲା ଯେ ଆସିଛ ଯେ କହିଦେ ତ ବୋଲେ ମୁନି ହେନ୍ତା ବୋଲଛେଁ। ମକରା ହୋ। ଓ ବା। ହିସଲିଆ ରେ କେନ୍ତା ହଉଛନ୍ ଦେଖବା। ହିସଲିଆଟା। ଯେ ନାକ ମାମୁ, ସେଟା କହେମି ଭେଲ୍। ଏ ମା, କହିଦେ, କହିଦେ, ମିତା ମାର୍ଶାଲ ଲୋକକେ ଲୁକା। ରିସ୍ମି ହେଲେ ଯେ। ନାଇଁ ରିସ୍ମି ହନ୍, ଜଲଦି କରି କହ ଯେ ତୋତେ ଘରକେ ନେବେ ଆର୍ ଚାହା ଚୁହି ବନେଇକେ ଦେବେ ରେ ମା। ସତ୍ କଥା ମା, ସକାଲ ପାଇଗଲା ନା। ଜଲଦି ଦେବେ ଗୋ। ଯେ ନା ହୋ ମକର। ୱା, ୱା। ତମକୁ ମୁଇଁ ଗୁଟେ ଗୁପତ କଥା କହେମି ବୋଲି ଆଇଛେଁ। ମା, କହି ଦେଖ କାଁ କଥା କହେବ ଯେ ବୋଲଛେଁ। ରିସ୍ମି ନି ହୁଅ ବୋଲେ କହେମି ବୋଲୁଛେଁ। ଦେଖ ରେ, ମକର ମାନକେ ପୁରା ରିସ୍ମି ହେସନ୍। ମିତା ମାର୍ଶାଲ ଲୋକ ରିସ୍ମି ହେବେ। ନି ହୁଅ ନି ଗୋ। ହଏ। ହେ ଦୂତିକା ବୋଇଲେ ଶୁଣଲ ସହି, ଗୁପତ କଥା ଏ କହିବି ମୁହିଁ। ମା, ଗୁପତ କଥା ବୋଇଲେ ଇନ ବସ, ଆର୍ ମୋର୍ କାନ୍ ତଲେ କଲେ କଲେ କରି କହ। ହଏ। ମୋର୍ ଶାଶ୍ ନନ୍ଦର ଘର୍, ମତେ ବଡ଼ା ଡର ଲାଗ୍ସି। କିଛୁ ନାଇଁ ଡର, କିଛୁ ନାଇଁ ଡର, ତମର ଲଟେରୀ ଫିଟିଛେ ରେ ମା। ସେ କଦମ ଗଛ ତଲେ ଯେନ୍ ଖେଲିଥିଲ ଯେ ହେଟା ଫିଟିଛେ। ଏ, କାଣା ଫିଟିଛେ ଗୋ? ହେଟା ଗୋ ମା, ଚିଠି, ଚିଠି। ସତେ କେଁ? ହଁ। ହେ ଦୂତିକା ବୋଇଲେ ଶୁଣଲ ସହି, ଗୁପତ କଥା ଏ କହିବି ମୁହିଁ, କହିବି ମୁହିଁ। ଆସ ରେ। ମତେ ପଠେଇଛନ୍ତି ନନ୍ଦ ନନ୍ଦନ, ତୁମଠାରେ ତାଙ୍କର ଭଳିଛି ମନ ପୁରୁଷ ମଧ୍ୟରେ ସାର। ନନ୍ଦ ସୁତ ସଙ୍ଗେ ବିହାରିବ ରଙ୍ଗେ ସଜନୀ ମୋର ମକର। ସଖିଲୋ ପୂର୍ବ ଭାଗ୍ୟ ତୋର ଥିଲା ଲୋ ମକର। ହେ ରାଧିକା ବୋଇଲେ ବାଇକି ହେଲୁ, ଏ ପାପ ଚରିତ୍ର କାହୁଁ ଶିଖିଲୁ? ଶ୍ରୀକୃଷ୍ଣ ଅଟନ୍ତି ମାନେ ଭଣଜା, ଶ୍ରୀକୃଷ୍ଣ ଅଟନ୍ତି ମାନେ ଭଣଜା, ତାଙ୍କ ନାମେ କହୁ ନ ପାଉ ଲଜା, ସେ ତ ବାଲୁତ। ଆର ନ ଜାଣି କହ୍ନେଇ କହିଥିବେ ପୁଣି ଦୂତୀକେ ମୋର ମକର। ମନେ ନ କଲୁ ବିଚାର ରେ ସଜନୀ। ମା, ମୁଇଁ କେଁ କଥା କହେବାରେ ବୋଲୁଛେଁ। ଏ ମା, କାଁ ବଏଲା ଯେ, କାଁ ବଏଲା? ଆର୍ ଭାଇ ଖେକେ ଦେଖ ତ, ମୋର୍ ମଝା ଘର୍ ଭିତରକେ ମୁଇଁ ଡାକି ଆନୁଛେଁ। ମା, କାଲକା ଯାଇଥିଲି ହେ ବାଟେ ପାଏନ୍ ନେଇ ଗୋ। ଦେଖଲି ଯେ ସେ ବାବୁ ଛୋଟ୍ଟେ ଥିଲେ, ତାକର୍ ବାର୍ ଦୁଆରେ ଖେଲୁଥିଲେ। ସେ ବାବୁ ତ ମତେ ମାଇଁ ବଲବେ। ଏନ୍ତା କଥା କହି କବେ ଯାଇ ଭାଇ ଖେୟଲା ଯୋଗେନ୍ ବିନି ସମେନ୍ ମୋର୍ ଘରକେ ନିଶାରାତି ଲଣ୍ଠନ କଥା ଧରି କରି ଆଇଛେ। ବୁଆ, ଇଟା ଲଣ୍ଠନ କଥା? କେ ଜାନେ ମା, ଲଣ୍ଠନ। ଦୁନିଆ ଥି ତ ପରର୍ ପକେ ପରର୍ ଝି ଲାଗିଛେ ଗୋ ମା, କାଁ ଲଣ୍ଠନ କଥା? ଛି ରେ। ତମର୍ ଆଡ଼େ ଚଲୁଥିବା। ଆମର ଆଡ଼େ ଛେକା ଛେକ ନାଇଁ। ଆମର ଆଡ଼େ ନାଇଁ ଚଲେ। ତମର୍ ଆଡ଼େ ନାଇଁ ଚଲବା? ନାଇଁ, ନାଇଁ। ହଁ ବଲ ରେ, ସୁଖେ ଖାବ ନା ଗୋ। ଚିନ୍ତା ଖାବ, ଡଣ୍ଡି ଚଲବନି। ଛି ରେ, ମୋର କାଁଟା ଉନାର କନ୍ନି କୁସନା ପଡ଼ିଛେ ଜୁନା। ସେ ପିଲାର ହେଲେ କାଣା ସେ ଉନା? ଭାଇ, ଖେତ ଉନା ହେଲା ଯେ ମୋର୍ ଘରକେ ନିଶା। ଖାଲି ପିଲାକେ ଟିକେ ଜର ଆନୁଛେ। ତେତେଲ ଆମୁଲ ଟିକେ ଧରିକିରି ଯିବ ଯେ ଚଟେଇ ଦେବ ଯେ ସୁରୁତ ଲାଗବା। ଛି ରେ। ଏ ଯା ରେ ଯା ରେ ଯା ରେ ତୁ ଅସତୀ ନାରୀ। ଯା ରେ ଯା ରେ ଯା ରେ ତୁ ଅସତୀ ନାରୀ। ମତେ। ଅସନା କଥା କହୁଛୁ, ଅସନା କଥା କହୁଛୁ, ହୀନ ବିଚାରୀ। ଯା ରେ ଯା ରେ ଯା ରେ ତୁ ଅସତୀ ନାରୀ। ଯା ରେ ଯା ରେ ଯା ରେ ତୁ ଅସତୀ ନାରୀ। ହଁ ଭାଇ, ଭାଇ। ଏ ମୁଁ ଯେ ବଡ଼ ଘର ବହୁତ ଜାଣିଛୁ, ଜାଣି ଜାଣିକି ଗଞ୍ଜଣା ଦେଉଛୁ। ହେ ମୁଁ ଯେ ବଡ଼ ଘର ବହୁତ ଜାଣିଛୁ, ଜାଣି ଜାଣିକି ଗଞ୍ଜଣା ଦେଉଛୁ। କୃଷ୍ଣ ଯେ ଭଣଜା ମୋର, କୃଷ୍ଣ ଯେ ଭଣଜା ମୋର ରୂପର ଶିରୀ। ଯା ରେ ଯା ରେ ଯା ରେ ତୁ ଅସତୀ ନାରୀ। ଯା ରେ ଯା ରେ ଯା ରେ ତୁ ଅସତୀ ନାରୀ। ଏ କହୁଛୁ ଯେପରି କଥା ଭାବି ଦେଖ ଥରେ, ରୂପରେ ପଡ଼ିବ ଘୁରି ବାଟରେ ଘାଟରେ। ହେ କହୁଛୁ ଯେପରି କଥା ଭାବି ଦେଖ ଥରେ, ରୂପରେ ପଡ଼ିବ ଘୁରି ବାଟରେ ଘାଟରେ। କହିବୁନି କେବେ ଆଉ, କହିବୁନି କେବେ ଆଉ ଗିର ଏପରି। ଯା ରେ ଯା ରେ ଯା ରେ ତୁ ଅସତୀ ନାରୀ। ଯା ରେ ଯା ରେ ଯା ରେ ତୁ ଅସତୀ ନାରୀ। ଅନିତ୍ୟ ସଂସାର ମାୟା ଖେଳ ଘର, କେହି ନୁହଇ କାହାର। ଆର ପାପ ପୁଣ୍ୟ କିଛି ବିଚାର ନ କରି ଆସିଛ ଦୂତୀ ମକର। ଆରେ ପାପ ପୁଣ୍ୟ ବୋଲି ଦୁଇଟି ଅକ୍ଷର, ଆଗ ପଛ ନାଇଁ ଭାବୁ। ଏ ମାୟା ସଂସାର କେ ନୁହେଁ କାହାର, ଏ ଭାଇ କେତେ ଦିନ ଜିଇଁଥିବୁ? ମୁଇଁ କାଁ ହେବି ଯେ ଜିଇଁଥିମି ନି? ତୁଳସୀରାମ ରେ ତୁଳସୀ ଦାସ ପ୍ରମାଣ ଦେଇଛନ୍। କାଁ ବୋଲି? ରାମ ଭଜ ଭୈୟା ଶ୍ୟାମ ଭଜ, ସକଲ ପାପ ତୁମ୍ହାରେ ହୃଦୟ ତେଜ। ମଲା କାଲକେ ଭଗବାନର ନାମକେ ଜପବାର କଥା। ହଏ। ମଲା କାଲକେ ଇ ଭାଇ ଖାଇ। ହଏ। କେନର୍ ପିଲା, ହେବା ନେ। କେନର୍ ଟୁକେଲ୍, ହେବା ନେ। କାହାନୁ 10 ଟଙ୍କା, କାହାନୁ ଚଉଲଡ଼େ, କାହାନୁ ମୁଗ୍ ଦୁରା କରି କୁଟୁମ୍ ପୁଷୁଛେ। ବହୁ ସଉତେନ୍ ଦେରେନ୍ ଜେଠେନ୍ ଭାବ ନାତେନ୍ ଟଣେଇ ପେତେନ୍ ଲଗା ଲୁତ୍ରି କୁଟେନ୍ ମୁତ୍ରି ଚୁନ୍ନି ବହୁ। ଇନର୍ କଥା ସେନ କହୁ, ଭଇଖେ କେ ମାଟି, ଭଇଖେ ସରସୁ ତ ନାଇଁ ପାତା। ଆମର୍ କାଁ ଗଲା? ଦୂତୀ ମୁଖେ ନ ମାଣିଲା, ଫେରି ଯା, ଫେରି ଯା, କହୁଛି ଆୟ। ଦୂତୀ ମୁଖେ ନ ମାଣିଲା। ପଲା ରେ ଅସତୀ କହୁ ତୁ ଅନୀତି, ପଲା ରେ ଅସତୀ କହୁ ତୁ ଅନୀତି, ଭଣଜା ହେବେ ସେ ନନ୍ଦ ତନୟ। ଦୂତୀ ମୁଖେ ନ ମାଣିଲା। ଫେରି ଯା, ଫେରି ଯା, କହୁଛି ଆୟ। ଦୂତୀ ମୁଖେ ନ ମାଣିଲା। ମାର ଭାଇ। ଅଗସ୍ତିଙ୍କ ତାତ ଘେନି ମୁଁ ଗଲି, ସାତ ତାତ ସୂତା ପାଶେ ମିଲିଲି। ଅଗସ୍ତିଙ୍କ ତାତ ଘେନି ମୁଁ ଗଲି, ସାତ ତାତ ସୂତା ପାଶେ ମିଲିଲି। 11ରେ ବଣ ଆଣନ୍ତେ ସଜନ। 11ରେ ବଣ ଆଣନ୍ତେ ସଦନ, ସେଠାରେ ଭେଟିଲି ରସିକ ରାଜ। ଦୂତୀ ମୁଖେ ନ ମାଣିଲା। ଫେରି ଯା, ଫେରି ଯା, କହୁଛି ଆଜ। ଦୂତୀ ମୁଖେ ନ ମାଣିଲା। ଅଗସ୍ତିଙ୍କ ତାତ ଘେନି ମୁଁ ଗଲି, ସାତ ତାତ ସୂତା ପାଶେ ମିଲିଲି। ଅଗସ୍ତିଙ୍କ ତାତ ହେଲେ ଯେ କୁମ୍ଭ ଋଷି, ସାତ ତାତ ହେଲା ଯେ ସୂର୍ଯ୍ୟ, ସୂର୍ଯ୍ୟଙ୍କ ସୂତା ହେଲା ଯେ ଯମୁନା। ସେହି କୁମ୍ଭ ଘରେ ଯମୁନା କୂଲେ ମୁଇଁ ପ୍ରବେଶ ହେଲି। ନନୀ, 11 ଯେ ହେଲା। ନନୀ, 11 ନମ୍ବରରେ ହେଲା। ହଁ। କର୍କଟ, ମିଥୁନ। ହଏ, ହଏ। ତୁଳା, ବିଛା। ହଁ। ଏହିପରି 11 ନମ୍ବର ପଡ଼୍ସି। ହଁ, ହଁ। କୁମ୍ଭ ରାଶି। ସେହି କୁମ୍ଭରେ ମୁଁ ପାଣି ଧରିକିରି ଆସଲା ବେଲେ ଦେଖିଲି ଯେ ପିଲା ଛୋଟେ ଥିଲେ, ଆଜି ଏତେ ବଡ଼ ହେଇଗଲେ। ଏ, ସେ ପିଲା ତ ବୋଝ ଖାଇଲା, ଗଛ ଏନ୍ତା ବଡ଼ ହେଲା। ତମେ ତ ଖରାପଟା ଖାଇଲ। ତମେ ତ ଗୁଟକି ଖେଲଲ ଆର୍ ପୁଟକି ହେଲ। ତମ ନନୀ ଯେ ଖିରି ପିଇକି ଚିରି ହଉଥିଲା। ଷଢ଼ ନୟନ ଦଶ ଚରଣ, ବେନି ଭୂୟ ମୁଖ ଚାରିଟି ବଦନ। ଷଢ଼ ନୟନ ଦଶ ଚରଣ, ବେନି ଭୁଜ ମୁଖ ଚାରିଟି ବଦନ। ତ୍ରିବିକ୍ରମ ଠାଣି ତ୍ରିଭଙ୍ଗୀ ଚାହାଣି, ତ୍ରିବିକ୍ରମ ଠାଣି ତ୍ରିଭଙ୍ଗୀ ଚାହାଣି, ତ୍ରିଲୋକ୍ୟକୁ ଜିଣି ଦିଶେ ତାର ତେଜ। ଦୂତୀ ମୁଖେ ନ ମାଣେ ଲାଜ, ଫେରି ଯା, ଫେରି ଯା, କହୁଛି ଆଜ। ଦୂତୀ ମୁଖେ ନ ମାଣେ ଲାଜ। ଚରଣ ବେନି ଭୁଜ ମୁଖ ଚାରିଟି ବଦନ। ଷଢ଼ ନୟନ ହେଲା ଯେ। ହଁ। ଗାଏର୍ ଯୁଡ଼େ। ହଏ, ହଏ। ସେ ବାଛୁରୀର୍ ଯୁଡ଼େ। ହଁ, ହଁ। ସେ ବାବୁର୍ ଯୁଡ଼େ। ହଏ। ଏହିପରି ଛଅଟା ଆଖି ଗଲା। ଦଶ ଚରଣ ବେନି ଭୁଜ ମୁଖ ଚାରିଟି ବଦନ। ହଏ ଲୋ। ନନୀ, ଦଶ ଚରଣ ହେଲା ଯେ। ଗାଏର୍ ଚାରିଟା ଗୋଡ଼। ହଏ। ସେ ବାଛୁରୀର୍ ଚାରିଟା ଗୋଡ଼। ହଁ। ସେ ବାବୁର୍ ଯୁଡ଼େ ଗୋଡ଼। ହଏ, ହଏ। ଏହିପରି ଦଶ ଚରଣ ଗଲା। ବେନି ଭୁଜ ମୁଖ ଚାରିଟି ବଦନ। ହଏ। ନନୀ ଲୋ, ଗୁଟେ ମୁହଁ, ସେ ବାଛୁରୀର୍ ଗୁଟେ ମୁହଁ, ହଏ। ସେ ବାବୁର୍ ଗୁଟେ ମୁହଁ। ବେନି ଭୁଜ ବେଲେ ବାବୁର୍ ଦୁହି ହାତେ। ଯେତେବେଲେ ଗୁରସ୍ ଧୁଥୁସନ୍, ସେ ଠେକିକେ ଚେପିକରି ତାକର୍ ଗୁଡ଼େ, ସେ ଠେକିର୍ ଗୁଟେ ମୁହଁ। ହଏ। ସେ ଠେକିନୁ ଯେତେବେଲେ ଫେଣଟା ଉଛିଲି କରି ତଲେ ପଡ଼ିଥିସି, ହଏ। ତିନି ପୁରକେ ଏଣି କରି ସୁନ୍ଦର ଦେଖାଯାଉଥିସି। ସେ ବାବୁ ତ ମତେ ମାଇଁ ବଲବେ, ଏନ୍ତା କଥା କାହିଁ କବେ ଯେ ଭାଇ ଖେବଲା ଯୁଗେନ ବିନସରମେନ ମୋର୍ ଘରକେ ନିଶାରାତି ଲନ୍ ଫନ୍ କଥା ଧରି କରି ଆଇଛୁ। ମାଇଁ ତ ବଲବେ, ତମକେ କା କୁନିଆ ବଲବେ ବୋଲଛୁ? ଛି ରେ, ଟୁଣେ ବର ଖେବା ପକ୍ ପଡ଼ବା ଦେଖ ତ। ମାଇଁ ବଲବେ। ମିତା ମାସତ ଲୋକ୍ କେନ୍ତା କଥା କୁହା ନାଇଁ ହେସି। ଉଆ କାଁ ହେଲା ଯେ? ଏ ଅବନାକୁ ଧରୁଛି ତର, ଅମନା ନେ ହୁଅ ଏଥର। ଅବନାକୁ ଧରୁଛି ତର, ଅମନା ନେ ହୁଅ ଏଥର। ଅବୋଧ ଜନକୁ ବଧ କରିବାକୁ, ଅବୋଧ ଜନକୁ ବଧ କରିବାକୁ, ଅଧମ ଜୟଦେବର ବିନୟ। ଦୂତୀ ମୁଖେ ନ ମାଣେ ଲାୟ, ଫେରି ଯା, ଫେରି ଯା, କହୁଛି ଆଜ। ଦୂତୀ ମୁଖେ ନ ମାଣେ ଲାଜ। ନାଲୁ ମକ୍ର। ଅବନାକୁ ଧରୁଛି ତର, ଅମନା ନାଇଁ ହୁଅ ଏଥର। ହଏ। ଅବନା ବେଲେ କି ବୀଣା ମାତ୍ରା। ମା, ମୁଇଁ ତୁମର ଚରଣ ଧରୁଛେଁ, ତମକୁ ଜୁହାର କରିକରି କହୁଛେଁ। ସେ ବାବୁ ତ ମତେ ମାଇଁ ବଲବେ, ଏନ୍ତା କଥା କାହିଁ କହବେ? ତୁମେ ଯ ଜନ, ଆମେ ନାଇଁ ଯଉନ। ହେ ପିଲା ନା ସେଟିଂ ହେଇ ଦେବୁ ଯା। ମତେ ନାଇଁ ମାନେ ରେ, ମା ପର ଲାଞ୍ଛିଡ଼ି। ଏତେ ସୁନ୍ଦର ଦିଛେ ଆରୁ। ତତେ କେନ ମନ କରିଛେ ରେ ମା ପର ରାଣୀ? ମା ପର ଅଗଲିଲା ପଲହା କେ ଖୁଚା ଦିଆ କେ। ମା ପର ଦୁହି ଲୋକ। ସେ ପିଲା ନାଇଁ ବଲା, ହଁ ବଲ ରେ, ସୁଖେ ଖାଇବ। ସେ ନାଇଁ ବୋଲୁଛୁ। ସେ ପିଲାର କିଛି ଅଭାବ ନାଇଁ ନ, ଏଥର ତିନି ବିଲ୍ଡିଂ ବନେଇଛେ। କହିଦେ ଘର ଦ୍ୱାର କେତେ ବନେଇଛନ୍ ଯେ କହିଦେ। ଘରେ ଲାଟ୍ରିନ୍ ଅଛେ, ବାଥରୁମ୍ ଅଛେ। ତମେ ଘରୁ ଭଟାକେ ନାଇଁ ବାହାର, ହଗିଦେବ, ଖାଇଦେବ, ହଗିଦେବ, ଖାଇଦେବ। ମା, ତୁମେ ହଗିଦେଲ, ଖାଇଦେଲ, ଧାଇଁଛ। ନାଇଁ ରେ ମା। ବାହାରକେ ବ୍ୟବହାର ନା। ଆମର ବନ୍ଦ ପଡ଼ିଛେ। ଆମରଟା ପଡ଼ିଆ ନାଇଁ ନ। ସେ ପିଲା 12 ଏକର ଏଥର ଚାଷ କରିଛେ। ବିହିଡ଼ିଲେ ନା ବଲ। 12 ଏକର। କେତେ ଧାନ ପାଏସି ଜାଣିଛୁ? ନାଇଁ ଯାଉଁ ଲୋ। ବସ୍ତେ, ବସ୍ତେ। ନାଇଁ ଯାଉଁ ରେ ଆମେ। 12 ଏକର ଥି ବସ୍ତେ ଅଗଣ୍ଡି। ଭୋଗ କରବ। ମାମୁ, ମା, ବୈଦୀପାଲି ଏରିଆ ଆମର ମେଡିସିନ କାମ ନି ଦେଲା କେଁ ବୋଲଛେ। ତୋରଟା ରିଜେକ୍ଟ ମାଲ ଗୋ ମା। ଅରିଜିନାଲ ବୋଲି ଆନିଥିଲି। ନାଇଁ ନି ପାର। ରିଜେକ୍ଟ। ମା ଗୋ, ୟଗଲିଲା ପଲା ଦେଖ ତ, ବାସନ ଟୁକର ମନ ମନ ପଡଲା ବୁଝି କେତେ ମନ। କାଣା ବୋଲଛୁ? ହେ ଦୂତୀ କା ବୋଇଲେ ଯାଉଛି ମୁଇଁ, ମୋର ବଲ ସଜନୀ ମାନିଲ ନାହିଁ। ମାରୁହା ପର ଘିଚିବା ବୁଢ଼ା ବୁଢ଼ା। ନାଲୁ ନନୀ, ମକର ବଡ଼ା ଦିନୁ ଆମର ଘରକେ ଆସିଛନ୍। ମା, ତାକର ଘରନ ଛୁଆ ଯୁଡ଼େ ଅଛନ୍। ତାକର ଛୁଆ ଯେନ୍ଟା, ଆମର ଛୁଆ ସେଟା। ମିତା ମାରସାତ ଲୋଗାଁଦ। ମେଲା ହାତେ ଆମର ଘରୁ କେନ୍ତା କରି ଯିବେ? ପିଠା ମଡ଼ା ଗୁଡ଼ା ଦୁ ବନେଇ ଦେମା ଯେ ମାମୁଁ ଘରେ ଖଣ୍ଡେ ବାର ଯାକ ନେଇ ଛାଡ଼ବେ। ଏ, ରହ ଗୋ, ଇଆଡ଼େ। ମୋ ଛୁଆମାନେ ଚେତିଛନ୍, ଆ ଦେ। ତୋର ଛୁଆମାନେ ନା। ଇଟା ବି ଚେତିଛନ୍, ଦେଖ ଭଲ। କେନ୍ତା? ମନେ ଫୁଟେଇଛୁ ତୋର ଜୀବନକେ ଦେଖିଲେ। ଏ ରହି ଯା ରେ ନବ ଛଇଲା। ଏ ରଙ୍ଗାଧର କଥା ଶୁଣି ମୋର ମଥା, ଏ ରଙ୍ଗାଧର କଥା ଶୁଣି ମୋର ମଥା, ରଥ ଚକ୍ର ପ୍ରାୟ ଘୂରି ଉଠିଲା ରେ, ରହିଯା ରେ ନବ ଛଇଲା, ରହିଯା ରେ ନବ ଛଇଲା। ଏ ଶଶୀ ପରି ମୋର ବଦନ। ଶୁଖିଗଲା ହେଲା ମଲିନ ଲୋ, ଶୁଖିଗଲା ହେଲା ମଲିନ। ଏ ଶଶୀ ପରି ମୋର ବଦନ। ଶୁଖିଗଲା ହେଲା ମଲିନ ଲୋ, ଶୁଖିଗଲା ହେଲା ମଲିନ। ଶ୍ୟାମ ଏ ପୀରତି କାହୁଁ ଶିଖିଲା? ମୋର ଭାଇ ଖାଇ ସବୁ ଶିଖେଇଛେ, ଏଇ ଭାଇ ଖାଇ। ଆମେ ନାନୁ, ସେ ପିଲା କିଛି ନାଇଁ ଜାନିଥାଇ ଗୋ ମା। ତୁଇ ଶିଖେଇଛୁ, ତୁଇ ଶିଖେଇଛୁ। ସେ ବାଞ୍ଝି ଗୋଡ଼ ତଲକେ ନେନୁ ଆର୍ ପିଲାକେ ଏକ୍ସରସାଇଜ ଶିଖାନୁ। ଇ ଭାଇ ଖାଇ ସବୁ ଶିଖେଇ ଦେଇଛେ। ଏ ପିଲା ନାଇଁ ବନେଇଥିଲା ମାମା। ମୋର ଭାଇ ଖାଇ। ଆମେ ନେନୁ ଆର୍ ଜବରଦସ୍ତି ପିଲାକେ ଡିସ୍ ମାରବେନୁ ନା ଗୋ। ଏ ଶ୍ୟାମ ଏ ପୀରତି କାହୁଁ ଶିଖିଲା, ଶ୍ୟାମ ଏ ପୀରତି କାହୁଁ ଶିଖିଲା ରେ, ରହିଯା ରେ ନବ ଛଇଲା, ଛଇଲା। ଗୁଟେ କଥା ଆମେ ମାରୁଛ ତ ମାର, ନିନ୍ଦା ନି। ହଁ। ବାକି ତାର ଇଞ୍ଜିନ୍‌କେ ଦେଖ। କାଁ ଇଞ୍ଜିନ୍ ରେ? ଇଞ୍ଜିନ୍‌ରେ ପ୍ରେସର ନି ଦିଅ। କାଁ ପ୍ରେସର? ହେ ଇଞ୍ଜିନ୍‌କେ ଦେଖ ଗୋ ମା। ଏ ରାଣୀ ବାଣୀ। ଏ ପର ପୀରଥି ଉପଖ୍ୟାତ। ପ୍ରାଣେ ଡର ଲାଗେ ସଙ୍ଗାତ ଲୋ, ପ୍ରାଣେ ଡର ଲାଗେ ସଙ୍ଗାତ। ଏ ପର ପୀରଥି ଉପଖ୍ୟାତ। ଏ ପ୍ରାଣେ ଡର ଲାଗେ ସଙ୍ଗାତ ଲୋ, ପ୍ରାଣେ ଡର ଲାଗେ ସଙ୍ଗାତ। ଏ ପ୍ରଜାପତି ଫୁଲ ରସ ଚୁମିଲା, ପ୍ରଜାପତି ଫୁଲ ରସ ଚୁମିଲା ରେ, ରହିଯା ରେ ନବ ଛଇଲା, ମୋର ନବ ଛଇଲା। ଏ ଚତୁର ସେ ନନ୍ଦ ନନ୍ଦନ, ଚିତ୍ତ ଚୋରା ବ୍ରଜ ମୋହନ ଲୋ, ଚିତ୍ତ ଚୋରା ବ୍ରଜ ମୋହନ। ଏ ଚତୁର ସେ ନନ୍ଦ ନନ୍ଦନ, ଚିତ୍ତ ଚୋରା ବ୍ରଜ ମୋହନ ଲୋ, ଚିତ୍ତ ଚୋରା ବ୍ରଜ ମୋହନ। ଏ ଚାହିଁଲେ କି ହେବ ମୋର୍ ଘରୁ ପଲା, ଭାଗ ଭାଇ ଖାଇ। ଏ ବାସେ। ଏ ଚାହିଁଲେ କି ହେବ ମୋର୍ ଘରୁ ପଲା, ଚାହିଁଲେ କି ହେବ ମୋର୍ ଘରୁ ପଲା ରେ, ରହିଯା ରେ ନବ ଛଇଲା, ମୋର ନବ ଛଇଲା। ଏ ଗୀତେ କହେ ରସେ ରସିକ, କଲା କାହ୍ନୁ ମୋର ବ୍ରଜ ବାଲକ ମା, କଲା କାହ୍ନୁ ବ୍ରଜ ବାଲକ। ପୁରା ତାର ଇଞ୍ଜିନ୍‌ରେ ମାର୍ ହେଇଗଲା କାଁ ରେ? ଏ ଗୀତେ କହେ ରସେ ରସିକ, କଲା କାହ୍ନୁ ବ୍ରଜ ବାଲକ ଲୋ, କଲା କାହ୍ନୁ ବ୍ରଜ ବାଲକ। ଏ କଳ୍ପନା ରସ ପଞ୍ଚକ ଚୁମିଲା, ଏ କଳ୍ପନା ରସ ପଞ୍ଚକ ଲେଖିଲା ରେ, ରହିଯା ରେ ମୋର ନବ ଛଇଲା, ନବ ଛଇଲା। ପ୍ରମାଣ ଅଛେ ରେ ଭାଇ ଖାଇ। ଏ ଝୁମରି। ଗୋ ହତ୍ୟା, ବ୍ରହ୍ମ ହତ୍ୟା, ନାରୀ ହତ୍ୟା ଯେତ୍କି ପାପ। ଝୁମରି ପଡୁଛି। ଏକଲା ଖାଲି ମିତ୍ରଦ୍ରୋହୀ ହେଲେ ହେତ୍କି ପାପ। ଇ ଭାଇ ଖାଇ ପୁରା ମୋର ମିତ୍ନୀ ଏ। ହଏ। ନିଶା ରାତି ମୋର ଘରକେ ଲଣ୍ଠନ କଥା ଯେନ୍ ଧରିକରି ଆଇଛେ। ଭାଇ ଖାଇ ଟୁଣେ ଦେଖୁଥ। ସଲିଟ ପକ୍ ପଡ଼ବା, ସଲିଟ ପକ୍ ପଡ଼ବା, ଭାଇ ଖାଇ ତୋର ଟୁଣେ ସଲିଟ ପକ୍ ପଡ଼ବା। ନା ରେ, ଇଟା ପାପ। ନାଇଁ, ନାଇଁ, ଇଟା ମନେ କଥା। ଏ, ଇଟା ପାପ। ତୋର ମୁହେଁ କିରା ଝଡ଼ବାରେ। ଆରେ, 100ଟା ବାଭନ ଖୁଆବ ଯାହା। ହଏ। ଗୁଟେ ଭଞ୍ଜାକେ ଘାନ୍ତା କରବ ତାହା। ଛି ରେ। ତମେ 100ଟା ବାଭନ ଖୁଆବ, ହେତେ ପୁଣ୍ୟ ନେଇ। ହଏ। ଗୁଟେ ଭଞ୍ଜାକେ ଯେ ଘାନ୍ତା କରି ପାରୁଛେ, ହେତେ ପୁଣ୍ୟ। ଛି ରେ ନନିଲ। ମକର କମାର। ମାମୁ ଘରେ ଜୁହାର। ହେ ତରାଣ ବାନ୍ଧି ଦିଅ ଆର୍ ମନେ କରି ପିଟ। ମତେ ଝାଡ଼ାଟେ ଲାଗଲାନ। ଇନେ ହଗି ଦେମି ନେ ହେଲେ। ଇନେ ହଗି, ଇନେ, ଇନେ ପକାବୁ। ଝାଡ଼ା ଲାଗୁଛେ। ଝାଡ଼ା ଲାଗୁଛେ। ଏ ବାବୁ, ଏସିଡ୍ ଟେକୁଛି। ଏ ବାବୁ, ଏସିଡ୍ ଟେକି ଦେଲା ରେ। ସେ କାହିଁ ଗଲା କି ସେଟା? ରେ ପିଲା। ଏ ଶୁନ ତ, ମୋର୍ ମାଇକେ ଆନଲ? ହଏ, ତୋର୍ ମାଇକେ ଆନ, ଧର୍। ଏତେ ଟେନସନ୍ କେନ୍ତା ଆସ? ଟେନସନ୍ ନାଇଁ ହେମି। ପାରେ କେ? ଯାଇଥିନୁ ତୋର୍ ମାଇ ଘରକେ ପିଲା। ମୋର୍ ମାଇ ଘରେ ଚର୍ଚ୍ଚା କେନ୍ତା କଲେ କହ ତ? ନାଇଁ କହନ ରେ ପିଲା, ଯେନେ ବ୍ୟବହାର ଦଉଛନ୍ କାଁ ତୋର୍ ମାଇ ଘର। ଭୁଲି ନାଇଁ ପାରୋ, ଖାଲି ମୋର୍ ନାଁ ଧରି ଦେଇଥି ତ ଦେଖି ତୁ। ସେ ବାରାଟା ତ ବ୍ୟବହାର ସବୁ ଉଛଲି ଯାଉଛେ ବୋ ତୋର୍ ମାଇ ଘରଟା। ହଁ। ନାଇଁ କହନା ପିଲା, ଖାଲି ତୋର୍ ନାଁ ଧରବାର୍ ଟାଇମ୍ ଲାଗଲା। ମୁଇଁ ଜାନିଛେଁ। ଘରକେ ଧରି ନେଲି। ହଁ, ହଁ। ପଲଙ୍କରେ ବସେଇ ଦେଲି। ହଁ, ହଁ। ଯେନ୍ ପ୍ରକାରେ ଟିଫିନ ଦେଇ ବସଲେ କାଁ ରେ ବୁଆ। ବୁଆ, କେନ୍ତା ଟିଫିନ ଦେଲେ ଯେ? ଖାଲି ପୁରୀ ଆର୍ ତରକାରୀ। ସେତି ବେର୍ କେଲା ଗୁଟେ ଗୁଟେ ପକେଇ ଦେଇଥନ୍ ରେ ବୁଆ। ଟିକେ ଟଣ୍ଟି ଧରଲେ ଦୁତି କେଲା ଗୁଟେ ଗିଲି ଦିଏ, ଟପ୍ କରି ସରଲି ଯା। ଯେ ତୁମେ କେତେ ଖାଇ ପାରଲ? 2 କେଜି, ମୋର୍ ହେନ୍ ତେନ୍ କମ୍ ଦେଖୁଛୁ ରେ ବା। ଆର୍ ଦୁତି? 2 କୁଇଣ୍ଟାଲ। ଯେ ତୁମେ ଏକଲା ପଲେଇ ଆସଲ? ହଁ। ଆର୍ ଦୁତି? ବୁଆ, ତୋର୍ ଦୁତି ଖାଏଲା, ଖାଏଲା ଆର୍ ଗୋଠେଇ ବସଲା। ମୁଇଁ ଦେଖିନି, ହଁ। ଆଗୋ ଦୁତି, ନେଇ ତ ବୋଇଲେ ଚାଲ ଯଉଁ ବୋଇନି ପିଲା। ହଁ, ହଁ। ଯେନ୍ତା ଉଠିଦେଲା ତାର୍ 33 ତ ଲପ୍, ଲପ୍, ବୁଢ଼ା ବୁଢ଼ୀ ଲୋକ୍ କେନେ ବୋ? ଲପ୍ କଲା। ହଁ। ମୁଇଁ ଦେଖିନି, ଆରେ ଇ ଜୀବ ଥିଲେ ସ୍ୱର୍ଗ ପାଇଗୋ ମୋର ମାଜା ଡାହି ବୋଇନି ଆରେ ମୁଇଁ ଫେରାଲ ପିଲା। ତୁମେ ଏଟା ଏକଲା ଛାଡ଼ିକରି ପଲେଇ ଆସିଲ? ହଁ, ହଁ, ମୋର୍ ଜୀବନ ଥିଲେ ଜୀବକାର, ମରିଗଲେ ଛେତକାର। ସାଙ୍ଗେ ଯାଇଥିଲ, ଏକେସର ଆସବାର କଥା। ବୁଆ, ସାଙ୍ଗେ ଯାଇଥିନୁ ବୋଲି ତୁଇ ମେହେଜି ପାଇବୁ ଆର୍ ମୋର୍ ଜୀବନ ଯିବା। ଯେ ଶୁନ, ଇଟା ଭଲ୍ ନାଇଁ ହେଲା। କାଲକେ ମେହେଜିକେ ଭାଗ କରମୁ ବୋଇଲେ ହଁ କରବୁ। ଦୁତିକେ ଆମେ, ଦୁତିର ପାସ୍କେ ଯିବାକେ ପଡ଼ବା। ଗୁଟେ କଥା କା ବା। ଆଁ? ଯିବାରଟା ଯାତି ବଲ ତ। ହଁ। କେନ୍ ଦିନୁଲି ପଠାତୁ ବୋଇଲେ ମୁଇଁ ଯାତି। ରାତ ବେଲେ କାଁ ହେସି ଯେ? ମୋର୍ ଦୁଷ୍ଟି ଟିକେ ନି ପଡ଼େ ରେ ପିଲା। ଦୁଷ୍ଟି ନି ପଡ଼େ ବୋଇଲେ? ମୋର୍ 40 ହେଲାନ ଯେ ମୋର୍ ସାଙ୍ଗର ଗଛ ଖୁଟ୍ ଝଡ଼ି ଗଲେନ। ଦେଖି ନି ପାରେ ତୁଇ? ନି ଦେଖି ପାରେ ରାତୁଲି। ଯେ ଲାଇଟ୍ ନି ରଖି ବୋଇଲେ? ଲାଇଟ୍ ଟେ ଘିନବାରଟା ଘିନଲି ବେଲା 180 ଟଙ୍କା ଦେଇଛେଁ। 180 ଟଙ୍କା? ହଁ, ହଁ। ଆନ୍ ଦେଖମା କାଁ ଲାଇଟ୍ ଯେ? କମ୍ପାନୀ ବାଲା। କେନ୍ କମ୍ପାନୀ? ମୁଇଁ ବିନା କମ୍ପାନୀ ବାଲା ବ୍ୟବହାର ନି କରବାର। ଓହୋ, ଇଟା ସେ ଲାଇଟ୍। ହଁ, ହଁ। ଇଟା କେନ୍ କମ୍ପାନୀ? ଇଟା ଲେଖା ହେଇଛେ, ଦେଖ ରେ, ଲେଖା ହେଇଛେ ସମସମ୍। କାଁ ବୋଇଲ? ସମସମ୍। ହେନ୍ତା ନେଇ, ଇଟା ସାମସଙ୍ଗ, ସାମସଙ୍ଗ। ଓ, ସାମସଙ୍ଗ। ଯେନ୍ କିପ୍ୟାଡ ମୋବାଇଲ ନି ବାହାରି, ଛୋଟା। ଛୋଟା ବାଲା। ମୁଇଁ ଯେ ସମସମ୍। ଯେ ତାର ସୁଇଚ୍? ଇଟାର ସୁଇଚ୍। ଏନ୍ତା କି ଧରଲ। ହଁ। ଏନ୍ତା କି ଧରଲ। ହଁ। ଏନ୍ତା କି ମାରଲ, ଦେଖ ଜଲଲା, ଦେଖ ଜଲୁଛି କି। ହଁ, ହେଟା ଜଲୁଛେ। ପାୱାର ବି ଠିକ୍ ପଡୁଛେ। ପାୱାର ବି ପୁରା। ଲିଭା କେନ୍ତା କରି? ଠିକ୍, ଠିକ୍। ଚାଲ ଯିମା, ଚାଲ, ହେନ୍ତା ଲେଖୁଛି, ଚାଲ। ଏ ପିଲା, ମୋର୍ ପଛେ ପଛେ। ହଁ, ହଁ, ଚାଲ। ତୋର ମାଇ ଘର ରାସ୍ତା ଜଙ୍ଗଲିଆ ରାସ୍ତା, ମତେ ଡର ଲାଗୁଛି। ହଁ, ହଁ, ଚାଲ। ଏ ପିଲା, ଦେଖ ତ, ଦେଖ, ମୋର୍ ଫୋକସ୍ ପଡୁଛେ ନା? ଫୋକସ୍ କି ଫକ୍ସ? ପାୱାର ହୋ। Power, focus. ହେଟା ଠିକ୍ ପଡୁଛେ ପାୱାର। ଏ ପିଲା, ଏ ଘାଇ ଯୋଡ଼ି ବ୍ରେକ୍ କର। ହଁ, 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 ଚାଲ, ଚାଲ। କାଁ ହେଲା? ଇ ଗାଁ ଲୋକ୍ ଏତେ ଅଶିକ୍ଷିତ କାଏଁ ବୋ? କେନ୍ ଗାଁ ଲୋକ୍? ଇ ଗାଁ ଲୋକ୍। ଏଡ଼େ ବଡ଼ ଯାତ୍ରାଟେ କରି ପାରଲେ। ହଁ। ଇ ବାଟେ ବାଟେ ଦେଖ ତ ନଙ୍ଗଲା ଗୁଡ଼ି କରୁଛନ୍ ଯେ। ଏ ମଙ୍ଗଲା ବୋଲ ବୋ। କାଣା? ମଙ୍ଗଲା। ମଙ୍ଗଲା। ହଁ, ହଁ। ମଙ୍ଗଲା। ମଙ୍ଗଲା ଗୁଡ଼ି ବୋଲ ବୋ। ମଙ୍ଗଲା ଗୁଡ଼ି। ଯେ ଇଟା ମଙ୍ଗଲା ଗୁଡ଼ି ବୋଲଛୁ? ହଁ, ହଁ। ବଏଲେ ଏଟା ସେ ଦେବୀ ବସିଛନ୍ କେଁ? ହଁ, ହଁ। ଦେଖ ତ, ଯଦି ମଙ୍ଗଳା ମା ହେଇଥିବେ ତ ଲାଁ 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 କରୁଥିବା ବୋ। ହେ ପ୍ରଭୁ, ମା ମଙ୍ଗଳା, ମଙ୍ଗଳା। କିଏ ଥିଲା? ଆମର ଦୂତୀ ଏ ବୋ। ଦୂତୀ ଏ ବଏଲେ ଟିକେ, ବଏଲେ ତୁମେ ଉଠ। ଉଠାମି? ହଁ। କାଁ ବୋଲମି? ସଜନୀ, ବାବୁ ଆଇଲେ ନ ଉଠ ବୋଲବ, ମୁଇଁ ଯଦି ଉଠାମି ମତେ ଭୁଗାଡ଼େ ମୁହଁ କରବେ। ସଜନୀ? ବାବୁ ଆସଲେ ନ ଉଠ। ହଏ କି ବାବୁ? ନନି ଆଇଲେ ନ ତମେ ଉଠ। କାଁ ବୋଇଲ? ଶୁନି କରବା। ତୁମେ କାଁ ବୋଲିକରି ଉଠାଲ? ହଏ କି ବାବୁ, ନନି ଆଇଲେ ଉଠ। ହେନ୍ତା ବଏଲେ ଉଠ, ମୁଇଁ ନନି କେ? ହେନ୍ତା ବୋଇଲ କାଁଜେ? ସଜନୀ, ବାବୁ ଆଇଲେ ନ ଉଠ ବଏଲେ ଉଠବେ। ହେନ୍ତା ନି ବୋଲ। ହଁ। ହଏ କି ଦୂତୀ ସଜନୀ, ବାବୁ ଆଇଲେ ନ ତମେ ଉଠ। ମୋର୍ ହାତେ ରାମ ପାଠ ହେଇ ନି ପାରେ ରେ ବା। କାଁ ପାଠ ହେବା ସେ? ଅସୁର ପାଠ ପକେଇ ଦେବୁ। ଯେ ଗୁଟେ କଥା ହେନ୍ତାଲେ। ହାତକେ ଧର ଉଠାମା, ତୁମେ ଧର। ହଇ କି ଦୂତୀ ସଜନୀ। ହଇ କି ଦୂତୀ ସଜନୀ। ଉଠ ଗୋ, ଉଠ। ମୁଇଁ ମାଡ଼ ବଲିକେ ମାଡ଼ ଖାଇଲି ବାବୁ ଗୋ। ଏ ମା, କିଏ ପିଲା ତୋତେ, କିଏ ପିଲା? ତମର ଲାଗି ଏତେ କଥା ଶୁନା ହେଲା କେ ପିଲା ଗୋ। ଦା କଟା କଟା ପନଖି କଟା ବାବୁ ଗୋ। ହେ ତମର ମାଇ ପିଟିଛନ୍ ମୋର ଭାଙ୍ଗିଛେ ଅଟା ପିଲା ଗୋ। ଚୁପ୍ ପଡ଼ ବଲବୁ। ଦା କଟା କଟା ପନଖି କଟା ବାବୁ ଗୋ। ହେ ତମର ମାଉସୀ ପିଟିଛେ ମୋର ଭାଙ୍ଗିଛେ ପଞ୍ଜରା ସୁନା ଗୋ। ତୁମ ପର ବୋଲ। ତୁମ ପର ନିନ। ତୁମେ ଏତେ କାନ୍ଦୁଛ ଯେ ତୁମକୁ କେନ୍ତା ହିଁ ପିଟା ପିଟି ଦେଲେ? ହଏ, ତମର ଲାଗେଇ ଦେଲେ ମେ ମାଡ଼ କେ। ଆରେ ହେ ମାଡ଼ ତମକୁ ନାଇଁ ପଡ଼ି, ହେଟା ତମକୁ ନାଇଁ ପିଟି, ହେ ମାଡ଼ ମତେ ପଡ଼ିଛେ ହେଲା। ବନେ ବୁଝଉଛୁ ଗା ବା। ବୁଆର ପର 10 ମସିଆ ଆଜ୍ଞା ଧନୀ। କାଁ ହେଲା? ବନେ ବୁଝଉଛୁ। କେନ୍ତା? ନାଇଁ, ନାଇଁ, ଦୂତୀ ମାଡ଼ ଖାଇଲେ ତୋର ଦେହ ଯୋ ବି ଚିଅଉଛେ, ଇନୁ ଆର୍ ଗୁଟେ କାମ କରବୁ। କାଁ କାମ କରବେ? ଦୂତୀ ଯୋ ବି ଝାଡ଼ା ବାନ୍ତି ହେଇକରି ଯୋ ବି ସିରିୟସ୍ ହେଇଯିବା, ତୁଇ ହସ୍ପିଟାଲ ଯିବୁ ଆର୍ ସାଡ଼େ ସାଲାଇନ୍ ଲଗେଇ ହେଇଥିବୁ ନ। ଦୂତୀର ଝାଡ଼ା ବାନ୍ତି ଇଆଡ଼େ କ୍ଲିୟର। ବଏଲେ ହେନ୍ତା ବୁଝଲ କେଁ? ଆମେ ଦୂତୀକେ ନାଇଁ ପଠେଇଥିଲେ ଦୂତୀ ମାଡ଼ ଖାଇଥିତେ? ନାଇଁ ରେ ବା। ହାଁ? ନାଇଁ, ନାଇଁ। ଆମେ ପଠେଲା ବୋଲିକରି ଦୂତୀ ମାଡ଼ ଖାଇଲେ। ହେଥିର୍ ଲାଗି କହୁଛେଁ ଯେ ହେଟା ହେ ମାଡ଼ଟା ତମକୁ ନାଇଁ ଦିଏ ବୋଲିକରି କହୁଛେଁ। ଠିକ୍ ବୁଝଉଛୁ ବୋଲା ଯେ, ତୁଇ ବୋଲା ଠିକ୍ ବୁଝଉଛୁ। ହଇ କି ଦୂତୀ ସଜନୀ, ଯେ ମୋର୍ ମାଇ ଘରେ କାଁ ବୋଲିକରି କହିଲେ? ମା ନାଇଁ ବୋଇଲେ ଗୋ, ମତେ କାଁ ବୋଲିକରି କହିଲ ଯେ? ତମର କଥାବାର୍ତ୍ତା ସବୁ କହେଲି ମୁଇଁ ବୁଝେ ସୁଝେ କରି ନା ଗୋ ମାମୁ। କହିଥି ତ କିନି ପିଲା ଧାନ ଚଉଲ ଧୁମାଲ ପାସି ବୋଲି। ଗାରସା ମତେ ଛାଡ଼ିକରି ପଲେଇ ଆଇଲୁ କାଁ ଯେ? ହଁ, ହଁ, ତୁଇ ଗିଲୁଥିବୁ ହେ ଯେ ମୁଇଁ ଜୁଗିଥିମି। ହଏ। ଆଗୋ କାଏଁ ହେଲା ଯେ ମୋର୍ ରାଧା ସୁନ୍ଦରୀ ତ ଆଏଲେ ନାଇଁ? ନାଇଁ ବୋଇଲେ ମା। ସତେ ଆଏଲେ ନାଇଁ। ମୁଲେ ନାଇଁ ବୋଇଲେ ଗୋ ମୋର୍ ଧନ। କେତେ ମଧୁର ଭାବେ କହି ପଠେଇଥିଲି ମନକେ ବୁଝେଇ, ଇ ମୋର୍ ମନକେ ବୁଝେଇ। କାଏଁ ହେଲା ଯେ ମୋର୍ ରାଧା ସୁନ୍ଦରୀ ତ ଆଏଲେ ନାଇଁ, ସତେ ଆଏଲେ ନାଇଁ। କେତେ ମଧୁର ଭାବେ କହି ପଠେଇଥିଲି ମନକେ ବୁଝେଇ, ଇ ମୋର୍ ଦିଲକେ ବୁଝେଇ। ଇଏ କାଣା କଲା ରେ, ମତେ ବଥା କଲା ରେ। ଇଏ କାଣା କଲା ରେ, ମତେ ବଥା କଲା ରେ। ସେ ମୋର୍ ରାଧା ମାଇକେ, ରାସେଶ୍ୱରୀକେ, ରସବତୀ ବି ମାଧୁରୀକେ। ହାୟ ରାଧା, ହାୟ ରାଧା ବୋଲି ଖୋଜୁଛେ ମୋର୍ ମନ। କାଏଁ ହେଲା ନାଇଁ ଆଏଲେ ମୋର୍ ଗଲା ରତନ। ହାୟ ରାଧା, ହାୟ ରାଧା ବୋଲି ଖୋଜୁଛେ ମୋର୍ ମନ। କାଏଁ ହେଲା ନାଇଁ ଆଏଲେ ମୋର୍ ଗଲା ରତନ। କି ଦୂତୀ ସେନି? ଆସ ଦେଇ ନେଇ ଆନଲ ମତେ ପର ଭାବେ, ତାଙ୍କର ଲାଗି ଜୁଗିଥିଲି କଦମ ତଲ ମୁଇଁ। ଆଶା ଦେଇ ନେଇ ଆନଲ ମତେ ପର ଭାବି, ତାଙ୍କର ଲାଗି ବସିଥିଲି କଦମ ତଲେ ମୁଇଁ। ଏ ଯଦି ଠକିଛେ ମତେ, କଥା ନୁହେଁ ସତେ, ମତେ ବଥା କଲା ରେ, କିଏ କାଣା କଲା ରେ? ସେ ମୋ ରାଧା ମାଇକେ, ରାସେଶ୍ୱରୀକେ, ରସବତୀ ଭୀମାଧରୀକେ। ହେ ରାଧା, ହେ ରାଧା ବୋଲି ଖୁଜୁଛେ ମୋର୍ ମନ, କାଏଁ ହେଲା ନାଇଁ ଆଏଲେ ଗଲା ରତନ। ହଇ କି ଦୂତୀ ସେନି? କାଁ ବୋଲିକରି କହିଲେ? ତୁମେ କାଁ ବୋଲିକରି କହିଲ? ତମେ ପରା ନିଜେ ଯିବ, ତମର ମାଇ କହିଛନ୍। ଓହୋ, ମୁଇଁ ନିଜେ ଯିମି? ମୋର ଭଞ୍ଜାକେ ଯ କହିଦେବ, ନିଜେ ଆସବେ ବୋଇଲେ। ନିଜେ ଆଇଲା ଯାକର। ଆର୍ ସେମାନେ ଆସିଥିଲେ କାଁ ହେଇଥିତା ତୁମର ସାଙ୍ଗେ? ନାଇଁ ବୋଇଲେ, ନାଇଁ ବୋଇଲେ, ମୋର ଭଞ୍ଜାକେ କହିଦେବ ଯେ ସେମାନେ ଆଇବେ ବୋଇଲେ। ଠିକ୍ ଅଛେ, ହେନ୍ତା ହେଲେ ତୁମେ ଯ। ଯାଉଛେଁ ମୁଇଁ। ଯ। ହେ ଗୋ। ହଏ ଗୋ। ମୋର ସାମାନ ଦେ। କାଣା? କାଣା, କାଣା, କାଣା ଦେମୁ? ତମେ ଫେର୍ ଦେମୁ ବୋଲିଥିଲଟା ଦିଅ। ତୁମେ ଫେର୍ ମୋରଟା ଦିଅ। ଦେଖ ତ ତାହେଲେ କେତେ ମାର୍ ଖାଇଗଲି ମୁଇଁ ଆଉ। ମାର୍ ଖାଇଲୁ? ଯେ, ଗୁଟେ କଥା, ସେ ସାମାନ କାଁ କଲୁ ତତେ ଯେନ୍ ଧରେଇଥିଲି? ବୁଆ, ତୁଇ ସେ ଭାଟିକେ ନେଲୁ ରେ ବୁଆ, ହେନେ ଛାଡ଼ିଦେଲୁ ଆର୍। ହେନେ ଛାଡ଼ିଦେଲି ଗା। ବଏଲେ ଦୂତୀକେ କହ, ଆମେ କାଲକେ ତମକୁ ନେଇଦେମୁ ବୋଲ। ଘିନି ଦେବ ହେ ଗୋ? ଦେଖ ଏଖା। ନେଇଦେବ ଦେଖ। ନେଇଦେମୁ ଯା। ତୋର ଟିକଲି ଚେପନା, ତୋର ଚୁଡ଼ି। ସଖା, ହେଥିର୍ ଲାଗି ଲୋକ୍ କହେସନ୍ ନିଜର ବୁଦ୍ଧି ଠାକୁର। ଆର୍ ପରର ବୁଦ୍ଧି କୁକୁର ବୋଲସନ୍। ପରର ବୁଦ୍ଧି କୁକୁର। ହାଁ? ନିଜର କାମ ନିଜେ କରବାକେ ପଡ଼ବା। ବେଶ, ବେଶ। ଆରେ ଦୂତିକା ମୁଖରୁ ଶୁଣିଣ ପ୍ରଭୁ ମୁରଲୀଧର, ପ୍ରଭୁ ମୁରଲୀଧର। କି କରିବି ବୋଲି ଭାବନ୍ତି ରେ ନିଜ ହୃଦ ମଧ୍ୟର। ଯେତେବେଲେ କାଣା କରସି ବୋଲିକରି ଭାବୁଛନ୍ ସଖା। ଆଚ୍ଛା, ଆଚ୍ଛା। ଇ ସମୟକେ କେନ୍ତା ହେଇଛେ? କେନ୍ତା ହେଇଛେ? ଆରେ କାହିଁ ଥିଲା ପଞ୍ଚବନ ଗୋ, ମିଲିଲା କବହନ, ମିଲିଲା କବହନ। ସର୍ବାଙ୍ଗ ଶରୀରେ ମାରଇଲେ କାମେ ହେଲେ ଅଜ୍ଞାନ।